ܫܠܡܐ ܕܘ ܡܪܝܕܢ ܝܫܘܥ ܡܫܝܚܐ ܘܐܝ ܛܝܒܘܬܝܕܗ ܗܘܝܐ ܐܥܠܝܟܘ ܝܐ ܡܦܪ̈ܓܢܐ ܡܝܩܪ̈ܐ. ܐܕܝܘܡ ܐܢܐ ܩܚܝܬܘ ܟܫܡܥܝܢܐ ܐܝ ܡܠܬܐ ܕܡܪܢ ܝܫܘܥ ܡܫܝܚܐ ܕܡܗܠܟ ܠܗ 3 ܫܢ̈ܐ ܘܦܠܓܐ ܐܘ 3 ܫܢ̈ܐ ܒܝܢ ܕܘ ܥܠܡܐ ܡܢ ܡܝܕܘܢ̈ܐ ܬܕܡܪ̈ܝܬܐ ܪܒܐ ܡܩܐ ܪܚܡ ܠܗ ܐܢܣܢܬ، ܡܩܐ ܗܝܟ ܠܡܚܬ ܠܗ ܦܪܩܝܐ ܒܝܢ ܕܝ ܐܢܣܢܬ ܝܗ، ܪܚܡ ܠܗ ܐܢܣܢܬ ܟܠܗ. ܟܒܥܬ ܪܘܐ إنسان ܚܛܘܝܐ، ܟܒܥܬ ܪܘܐ ܢܩܘܨܐ، ܟܒܥܬ ܪܘܐ ضعيف، ܐܘ ܚܫܘܢܐ، ܐܘ ܢܥܝܡܐ، ܬܩܝܢܐ، ضعيف، ܦܪܩܝܐ ܕܐܢܣܢܬ ܠܡܚܬ ܠܗ، ܟܘܡܐ ܚܘܪܐ، ܦܪܩܝܐ ܠܝܬܘ. ܟܠܗ ܐܠܗܐ ܚܠܝܩܝ ܠܗ ܘܐܬܝ ܠܗ ܓܢ ܕܝ ܚܠܝܩܬܐ ܕܐܘܒܗ ܚܝܐ ܕܠܥܠܡ. ܟܡܫܟܪܝܢܐ ܠܗ ܠܝ ܛܒܘܬܝܕܗ ܘܠܝ ܚܘܒܝܕܗ ܕܟܬܘܐ ܠܗ ܚܘܒܐ ܚܝܡܬܐ ܠܘܟܘܬܢ ܕܐܢܣܢܬ. ܐܚܢܐ ܐܢܣܢܬ ܟܚܘܙܝܢܐ ܪܘܚܝܢܐ ܓܠܒܐ ܢܩܘܬܐ ܛܒ̈ܐ، ܘܓܠܒܐ ܢܩܘܬܐ ܟܡܝܢܐ ܐܚܢܐ ܒܫܩܐ. ܐܘܢܐ ܒܫܩܐ، ܒܒܝ غير ܡܕܐ، ܐܝ ܥܝܠܝܕܢ ܝܗ ܩܪܬܝܕܢ غير ܡܕܐ. ܐܚܢܐ ܡܕܐ ܪܒܐ غير ܡܕܐ. ܐܚܢܐ ܗܘܟܐ ܛܒ̈ܐ ܝܢܐ، ܟܚܘܙܝܢܐ ܪܘܚܝܢܐ ܛܒ̈ܐ. ܒܣ ܠܗ ܒܕܘ إنسان ܐܢܓܚ ܐܠܗܐ ܟܘܕܥ ܠܗ. ܓܠܒܐ ܡܢ ܐܢܣܢܬ ܟܝܬܐ ܗܘܟܐ ܡܚܘܢ ܪܘܚܝܐ ܦܩܝܪ̈ܐ ܘܗܘܟܐ ܡܟܝܟ̈ܐ. ܒܣ ܚܕܩܘܬ ܐܦܢ ܢܘܟܬܝ ܐܝܕܗ. ܘܗܢܐ ܕܠܟܐ ܡܪܢ ܝܫܘܥ ܡܫܝܚܐ، ܡܪܢ ܝܫܘܥ ܡܫܝܚܐ ܦܩܝܪܐ ܡܟܝܟܐ ܗܘܐ، ܒܣ ܠܐ ܢܟܬ ܠܗ ܢܘܫܐ، ܘܒܝ ܚܘܒܝܕܗ ܟܡܝܠܐ ܗܘܐ، ܘܪܘܚܡ ܗܘܐ ܐܢܣܢܬ ܝܗ ܐܬܝ ܡܢ ܫܡܝܐ ܠܓܢ ܕܘ ܚܠܨܝܕܢ، ܐܚܘܢܐ ܢܚܘܬܗ. ܗܘܟܐ ܟܘܒܠܢ ܐܘ ܚܝܠܢܐ ܕܩܘܕܪܝܢܐ ܐܚܢܣܐ ܕܡܗܠܟܝܢܐ، ܘܕܝܘܩܕ ܠܗ ܒܝܢܐ ܥܠ ܐܢܣܢܬ ܟܢܐ ܢܩܘܨܐ ܘضعيف، ܘܕܡܝܢܐ ܐܝ ܒܫܪܬܐ ܕܚܝܐ ܕܠܥܠܡ، ܠܐ ܪܒܐ ܠܐ ܢܥܝܡܐ، ܘܠܐ ܢܩܘܨܐ ܘܠܐ ضعيف، ܘܠܐ ܩܪܘܝܐ، ܘܠܐ ܕܟܚܘܙܢ ܪܘܚܝܐ ܕܟܢܐ ܪܒܘܢܐ. ܐܡܐ ܟܠܙܡ ܕܘܕܥܝܢܐ، ܟܠܙܡ ܕܘܕܥܝܢܐ ܒܙܒܢܐ ܟܠܗ ܡܝܩܡܐ ܡܫܝܚܐ، ܓܠܒܐ ܢܒܝ̈ܐ ܘܓܠܒܐ ܫܟܨܬ ܙܠܡܐ ܕܐܠܗܐ ܟܪܝܟܐ ܥܠ ܐܘ ܡܝܕܢܐ ܠܩܐܬܐ. ܓܠܒܐ ܡܠܟ̈ܐ ܘܓܠܒܐ ܫܘܠܛܢ̈ܐ ܘܡܕܥܝܠܢ ܕܚܙܝܠܢ ܐܘ ܟܬܒܐ ܕܟܬܝܒ ܒܝܕܝܢܐ، ܠܩܐܬ ܒܝܕܝܗ ܘܠܐ ܕܝܥܝ ܠܗ. ܡܘܟܐ ܐܘ ܙܒܢܐ ܕܟܢܐ ܐܒܗ ܗܡ ܚܪܒܐ ܝܘ، ܓܠܒܐ ܢܦܝܠܢܐ ܒܕܘ ܟܬܒܐ ܕܟܬܝܒ ܚܪܒܐ ܠܓܢܝܢܐ، ܕܐܬܝܢܐ ܡܝܬ ܛܘܪ ܥܒܕܝܢ، ܟܚܘܙܝܢܐ ܡܝܕܢܐ ܠܓܢܝܢܐ ܛܥܢܐ ܝܩܘܪܐ. ܘܒܝ ܚܣܪܚܝܬܘ، ܡܕܐ ܓܠܒܐ ܛܝܒܘܬܐ ܕܐܠܗܐ ܝܘ ܕܐܚܢܐ ܕܟܩܘܕܪܝܢܐ ܩܘܪܝܢܐ ܐܝ ܡܠܬܬܐ، ܘܕܡܗܠܟܝܢܐ ܥܡ ܡܪܢ ܝܫܘܥ ܡܫܝܚܐ ܠܓܢܝܢܣܐ ܓܠܒܐ ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ ܝܘ. ܛܠܒܢܐ ܡܪܢ ܝܫܘܥ ܡܫܝܚܐ ܕܒܝܠܢ ܚܝܠܐ ܐܕܝܘܡ ܐܢܐ ܩܚܝܬܘ، ܕܩܘܪܝܢܐ ܡܠܬܘ، ܕܫܡܥܝܢܐ ܡܠܬܘ، ܘܕܡܫܓܘܠܘ ܠܠܒܘܬܝܕܢ. ܠܘ ܚܕ ܐܘܡܠܐ ܘܕܫܘܦ ܐܥܠܐ، ܚܕ ܐܘܡܪ ܘܕܡܘܝܕ ܠܠܒܗ. ܒܝܥܩܘܒ ܫܠܝܚܐ ܟܐܡܪ، pardon، ܦܛܪܘܣ ܟܐܡܪ ܠܘ ܗܘܝܬܘ ܫܡܘܥ̈ܐ ܘܛܥܘܝ̈ܐ. ܟܠܙܡ ܗܘܝܢܐ ܫܡܘܥ̈ܐ ܕܝ ܡܠܬܘ ܘܕܡܝܕܝܢܐ ܠܠܒܝܢܐ. ܟܠ ܚܕ ܡܝܢܢ ܬܘܝܐ ܟܦܝܢܐ، ܐܝܢܐ ܩܐ ܬܘܝܐ ܟܦܝܢܐ ܝܘܬܘ ܥܠ ܐܝ ܛܒܠܝܬܘ، ܟܘܡܘ ܕܡܘܟܠܘ ܟܡܚܬ ܒܝ ܡܥܕܝܕܗ ܟܘܟܠ، ܟܡܘܒܝܠܗ ܐܥܡܐ. ܘܗܘܟܣܐ ܐܚܘܢܐ ܢܚܘܬܗ ܟܛܠܒܢ ܡܪܢ ܝܫܘܥ ܡܫܝܚܐ ܕܒܝܠܢ ܚܟܡܬܘ ܘفهم، ܝܕܥܬܘ ܡܣܝܕܗ، ܕܫܡܥܝܢܐ ܐܝ ܡܠܬܬܐ، ܕܡܚܬܝܢܐ ܠܗ ܒܠܒܝܢܐ، ܕܘܕܥܝܢܐ ܟܝܬܘ ܝܘܡܐ ܚܪܝܬܘ ܕܚܝܢܝ، ܘܟܡܢܩܘܠܝܢܐ ܡܚܝܢܝ، ܡܢ ܕܒܥܝܢܐ ܣܝܡܝܢܐ، ܘܡܢ ܚܛܝܬܐ ܕܒܥܝܢܐ ܣܝܡܝܢܐ ܟܪܐ ܠܝܬܘ، ܓܘ ܕܘܣܐ ܝܘܡܐ ܟܒܪܟܝܢܐ ܥܠ ܒܪܟܘܬܝܢܐ، ܘܟܕܒܝܢܐ ܚܫܒܐ ܥܠ ܚܝܐ ܕܥܝܫܝܢܐ. ܡܘܥܕܘ ܡܚܝܨܝܢܐ ܚܠ ܐܚܪܢܐ، ܠܓܢ ܐܘ ܝܘܡܐ ܕܠܘܐ ܐܘ ܒܟܝܐ ܡܝܪܐ، ܐܘ ܓܪܘܣܐ ܕܥܪܫܐ، ܘܕܠܘܐ ܐܝ ܙܘܚܬܐ ܪܒܬܐ، ܘܕܠܡܝܢܐ ܠܐ ܛܘܪܢܐ ܢܦܠܘ ܐܥܠܝܢܐ، ܬܠܠܢ ܡܝܩܡ ܕܘ ܗܢܐ، ܕܘ ܩܪܩܘܪܐ ܕܐܠܗܐ، ܡܡܪܢ ܝܫܘܥ ܡܫܝܚܐ ܕܡܝܢܐ ܬܠܠܢ ܡܝܢܗ. ܚܬܘ ܠܗ ܪܘܚܣܐ ܠܟܡܢܦܥܘ، ܡܢ ܨܘܝܡ ܬܪܨܘܝܡ ܠܟܡܢܦܥܘ، ܡܩܕ ܒܘܟܐ ܒܟܝܐ ܡܝܪܐ ܠܟܡܢܦܥܘ. ܐܕܝܘܡܐ ܒܚܝܐ ܕܝ ܪܥܬܐ، ܗܟܐ ܟܥܝܫܝܢܐ 10 ܫܢ̈ܐ، ܐܘ 20، ܐܘ 30، 40، 50، 60، 70، ܒܚܝܐ ܕܝ ܪܥܬܐ ܟܝܒܢ ܒܘ ܙܒܢܢܐ ܕܐܢ ܫܢܢܝ ܟܢܐ ܗܪܟܐ، ܕܘܥܪܝܢܐ ܣܝ ܡܪܢ ܝܫܘܥ ܡܫܝܚܐ، ܛܠܒܝܢܐ ܡܝܢܗ ܡܣܡܚܐ، ܘܛܠܒܝܢܐ ܡܝܢܗ ܬܢܝܚܘܬܐ، ܡܪܝܐ ܟܕܒܝܠܢ ܬܢܝܚܘܬܬܐ. ܐܕܝܘܡܐ ܟܘܒܥܢܐ ܕܩܘܪܝܢܐ ܡܚܕܘܕܐ ܡܘ ܡܓܠܝܢ ܕܠܘܩܐ، ܒܘ صحاح ܕ15، ܐܡ ܡܢܝܢܐ ܩܡܘܝܐ، ܟܚܘܙܝܢܐ ܟܐܡܪ ܓܠܒܐ ܕܟܬܘܝܢܐ ܐ ܓܡܪܟܟܝ̈ܐ ܘܐ ܚܛܘܝ̈ܐ، ܐܘܬܢܐ ܡܨܝܬܝܐ ܥܠ ܡܪܢ ܝܫܘܥ ܡܫܝܚܐ. ܐܘܬܢܐ ܡܨܝܬܝܐ ܥܠ ܡܪܢ ܝܫܘܥ ܡܫܝܚܐ. ܒܝ ܐܝܐ ܕܬܪܬܝ ܟܚܘܙܝܢܐ ܡܢܝܢܐ ܕܬܪܝ ܟܐܡܪ، ܐ ܦܪ̈ܝܫܐ ܘܐ ܟܬܘܒ̈ܐ. ܐ ܟܬܘܒ̈ܐ ܚܘܙܢܐ ܡܫܝܚܐ ܕܟܠܐ ܟܘܝܬܘ ܥܡ ܚܛܘܝ̈ܐ. ܡܝܘܐ ܠܗ ܚܒܪܐ ܕܚܛܘܝ̈ܐ. ܡܫܝܚܐ ܐܬܝ ܬܘܝܐ ܚܒܪܐ ܠܟܠܢ. ܐܬܝ ܡܫܝܚܐ ܬܘܝܐ ܥܡ ܟܠܢ، ܡܚܠܨܢ. ܐܢ ܣܢܬܢ̈ܐ ܝܢܐ ܩܬ ܕܟܪܝܣ ܐܠܝ ܚܛܝܬܐ، ܕܐܬܢ ܚܙܠܗ ܡܪܢ ܝܫܘܥ ܡܫܝܚܐ ܟܝܬܐ ܐܥܡܗ ܚܝܠܐ، ܘܚܝܠܢܐ ܕܝܕܗ ܟܒܐ ܬܢܝܚܘܬܐ ܠܐܢ ܣܢܬ، ܗܕܝ ܡܩܕܡܐ ܠܐ ܫܚܨܬܢܝ. ܒܣ ܐܘ ܐܢܣܢ ܬܘܝܐ ܟܒܪܐ ܪܒܢܐ، ܕܚܫ ܪܘܚܗ ܛܒܐ ܘܫܟܨܒܐ، ܠܐ ܟܟܪܚ ܐܠܝ ܬܢܝܚܘܬܐ، ܟܚܙܐ ܐܢ ܣܢܬ ܚܪ̈ܢܐ ܗܪ ܟܡܫܓܠ ܐܥܠܝܗ، ܟܚܙܐ ܐܢ ܣܢܬ ܚܪ̈ܢܐ ܠܐ ܡܕܐ. ܐܡܐ ܟܘܕܥܝܢܐ ܒܝܢ ܕܝ ܐܢܣܢܬ ܚܕ ܐܢܣܢ ܙܕܝܩܐ ܠܝܬܘ، ܘܗܢܝ ܕܟܚܙܢ ܐܚܪ̈ܢܐ ܠܐ ܡܕܝ، ܒܠܟܐ ܐܗܐ ܚܛܝܘܬܬܗ ܪܒܛܪܢܐ، ܒܠܟܐ ܒܘ ܛܘܪܝܕܢ ܡܩܛܠܗ ܓܒܪܗ ܡܚܕܘܕܐ ܡܘ ܥܠܡܐ ܣܘܪܝܝܐ ܒܝܕ ܕܐ ܡܫܠܡܢ̈ܐ، ܐܡܐ ܗܪܟܐ ܟܕ ܚܕ ܐܘܟܠ غلبة ܡܘܟܠܗ ܘܡܟܦܪ ܦܝܡܗ، ܠܐ ܚܙܐ ܐܢܣܢ ܡܢ ܐܟܝܠܗ. ܗܘܟܐ ܒܘ ܫܟܠܢܐ ܟܚܙܝܢܐ ܚܕܘܕܐ ܠܐ ܡܕܝ، ܐܡܐ ܡܢ ܡܕܢ̈ܐ ܚܛܝܘܬܐ ܪܒܐ ܗܝ ܒܚܝܕܢ، ܘܟܒܥܝܢܐ ܛܘܥܝܢܢ، ܟܒܥܝܢܐ ܛܘܥܝܢܢ. ܘܡܕܢܐ ܠܐ ܟܡܛܥܐ. ܚܚܘܢܐ ܟܪܘܙܐ ܠܒܢܢܝ، ܐܡܪ ܪܘܚܢܐ ܒܝܛܝܪܐ ܐܬܝܢܐ ܠܐܠܡܢܝܐ، ܟܬܘܐ ܚܫܡܐ ܥܝܕܐ، ܐܡܪ ܒܝܛܝܪܐ ܩܛܝܒܐ ܝܠܗ ܚܕ ܒܘ حرب ܕܠܒܢܢ. ܐܡܪ ܡܠܐ ܠܝ ܐܚܘܢܐ ܡܙܝܕ، ܡܠܐ ܐܚܘܢܐ ܠܐ ܟܚܠܨܢܐ ܡܘ ܫܚܨܢܐ ܟܠܐ ܝܟ ܓܪ ܒܬܪܝ، ܐܠܐ ܫܝܕܐ ܟܚܙܢܐ ܘܩܛܠܐ ܕܩܛܝܠܝ ܫܚܨܢܐ ܟܚܙܢܐ. ܠܐ ܟܚܘܕܢܐ ܚܠܨܢܐ ܡܝܢܗ، ܐܝ ܕܪܒܐ ܟܒܥܝ ܚܠܨܢܐ. ܘܐܚܘܢܢܐ ܡܠܐ ܠܗ، ܡܠܐ ܐܚܘܢܐ ܕܥܪ، ܡܣܠܡܐ ܚܝܕܘܟ ܡܪܢ ܝܫܘܥ ܡܫܝܚܐ، ܟܚܠܨܬ ܡܘ ܛܥܢܢܐ ܕܝܕܘܟ. ܐܚܘܢܐ ܒܠܟܐ ܗܕܣܐ ܟܬܠܘܟ ܛܥܢܐ ܒܘ ܫܟܠܢܐ، ܠܐ ܟܒܥܬ ܐܘܬܬ، ܟܚܙܬ ܐܢ ܣܢܬ ܟܢܦܩܝ ܗܪܟܐ، ܘܕܟܕܥܪܝ ܐܥܠܗ ܡܐ ܐܥܠܡܝܘܬܐ، ܕܟܚܙܬ ܠܐ ܡܕܐ ܟܡܫܓܠܬ ܐܥܠܝܗ، ܒܣ ܗܬ ܐܘ ܛܥܢܝܕܘܟ ܠܐ ܟܚܙܬ ܠܗ ܡܩܐ ܛܥܢܐ ܝܩܘܪܐ ܟܬܘܐ ܟܝܬܘ ܐܥܠܘܟ. ܡܢ ܡܕܢ̈ܐ ܣܡܠܘܟ ܒܚܝܕܝ ܝܪ̈ܥܬܐ، ܠܐ ܟܒܥܬ ܕܥܪܬ ܡܢܗ. ܐܚܘܢܐ ܚܒܝܒܐ ܚܘܬܘܟ ܥܒܪ ܠܘܓܠ، ܘܒܪܟ ܥܠ ܒܪܟܘܬܘܟ، ܡܝܩܡܐ ܕܘܬܐ ܐܘ حكم، ܡܝܩܡܐ ܕܘܬܐ ܐܘ ܡܘܬܐ ܡܘܒܝܠܘܟ، ܠܘ ܚܘܫܘܟ ܒܪܘܝܐ، ܒܪܟ ܥܠ ܒܪܟܘܬܘܟ ܘܛܠܒ مسامحة ܡܢ ܡܪܢ ܝܫܘܥ ܡܫܝܚܐ ܟܕܒܝܠܘܟ مسامحة. ܟܚܙܝܢܐ ܒܐܝܕܐ ܕ11، ܥܝܢܝ ܨܚܘܚܐ، ܕ15، ܝܐ ܕ11، ܡܫܝܚܐ ܒܬܪ ܡܘ ܡܕܢܐ ܟܡܫܓܠ ܐܠܗ ܟܐܡܪ ܟܬܘܐ ܓܒܪܐ، ܟܬܘܐ ܓܒܪܐ، ܟܬܘܐ ܝܠܗ ܬܪܝ ܐܒܢ̈ܐ. ܐ ܬܪܝ ܐܒܢܢ̈ܐ ܕܝܕܗ، ܐܚܢܐ ܐܢ ܣܢܬ ܬܘܝܠܢ ܬܪܝ ܐܒܢ̈ܐ، ܟܪܚܡܝܢܐ ܐܢܐ ܥܝܡܝܕܢ، ܐܢܐ ܒܢܝܕܢ، ܐܢܐ ܒܢܘܬܝܕܢ، ܟܪܚܡܝܢܢ. ܘܐܘ ܙܠܡܢܐ ܣܝ ܪܘܚܡܐ ܐܢܐ ܒܢܝܕܗ غلبة، ܒܚܘܒܐ ܚܝܡܬܐ ܪܘܚܡܐ ܠܗ. ܘܐܘܐ ܒܪܝܕܗ ܐܘ ܢܥܝܡܐ، ܐܬܝ ܡܠܐ ܠܗ، ܡܠܐ ܝܐ ܒܒܐ، ܐܘ سهمي، ܐܘ ܡܕܐ ܕܢܦܠܝ ܡܐ سهمي ܟܒܥܢܐ ܕܒܬ ܠܝ. ܥܓܒܐ ܐܚܢܐ، ܥܘܡܪܝ 62 ܫܢ̈ܐ ܕܘܬܐ ܚܕ ܡܢܐ ܒܢܝܕܝ ܕܐܡܪ، ܒܒܐ ܐܢܐ ܟܒܥܢܐ ܕܒܬ ܠܝ سهمي. ܥܓܒܐ ܟܕܒܝܢܐ، ܐܚܢܢ ܣܢܬ، ܒܘ ܙܒܢܢܐ ܡܘ ܟܡܦܬܟܪܝܢܐ. ܟܕܒܝܢܐ ܠܐܢܐ ܒܢܝܕܢ ܐܘ سهمܐ ܕܟܬܠܢ ܟܘܠܗ، ܘܟܚܙܝܢܐ ܐܘܐ ܒܪܝܕܢ ܠܐ ܬܝܘ ܡܛܝܥܐ، ܐܘܐ ܒܪܝܕܢ ܥܠܝܡܐ ܢܥܝܡܐ ܝܘ، ܘܡܠܢܐ ܕܡܣܠܡܝܢܐ ܠܗ ܒܝܕܗ ܟܘܠܗ ܟܡܘܒܝܠܗ ܓܙܐ ܟܕܘܟܝܠܗ ܠܪܘܠ. ܥܓܒܐ ܚܕܝܪܐ ܝܢܐ، ܐܡܐ ܐܘ ܙܠܡܢܐ غلبة، ܝܪܚܡܝܕܗ ܟܬܘܐ غلبة ܪܒܬܐ، ܓܒܪܐ ܕܟܬܘܐ ܒܒܐ ܕܐ ܢܥܝܡܢܝ ܠܒܐ ܒܪ̈ܚܡܐ، ܟܐܡܪ ܦܠܓ ܠܗ ܐܘ ܡܠܝܕܗ ܥܠ ܬܪܝ ܒܢܢ̈ܐ، ܘܗܘܠܗ ܐܘ ܡܕܐ ܕܢܦܠܐ ܠܐܘܐ ܒܪܝܕܗ ܐܘ ܢܥܝܡܐ ܟܘܠܗ، ܐܘܐ ܒܪܝܕܗ ܐܘ ܢܥܝܡܐ ܒܬܪ ܙܒܢܐ، ܡܕܠܗ ܐܘ ܡܕܐ ܟܘܠܗ ܡܙܒܠܗ، ܡܚܬ ܠܗ ܒܟܣܬܘܬܗ، ܡܠܐ ܠܗ ܟܣܬܘܬܗ ܟܠܘܬ، ܛܒܝ ܠܐ حرفة بحرفة ܗܘܟܐ ܟܐܡܪ، ܡܚܬ ܠܗ ܒܟܣܬܘܬܗ ܘܐܙܠܗ ܠܐܬܪܐ ܪܚܘܩܐ، ܢܫ̈ܐ ܕܠܐ ܝܕܥ ܠܗ، ܕܠܐ ܚܙܐ ܠܗ، ܐܘ ܡܕܐ ܕܟܒܥ ܕܨܝܡ. ܘܒܘ ܙܒܢܢܐ ܕܟܢܐ ܐܝܒܗ ܐܚܘܢܘܢ̈ܐ ܐܚܘܬ̈ܐ، غلبة، غلبة، ܒܘ ܫܟܠܢܐ، ܟܒܥܝ ܡܝܕܝ ܟܠܘܬ ܟܣܦܐ ܥܡܝܗ، ܘܪܚܩܝ ܡܝܗ ܡܘ ܒܒܬܗ، ܡܘ ܐܗܠܬܗ، ܡܘ ܥܠܡܬܗ، ܡܘ ܐܚܘܢܬܗ، ܗܢܐ ܪܒܐ، ܗܢܐ ܢܥܝܡܐ، ܒܘ ܥܘܡܪܐ. ܟܒܥܝ ܙܝܗܢ ܠܕܘܟܬܐ ܕܢܫ̈ܐ ܕܠܐ ܟܘܕܥܝ، ܣܝܡܝ ܚܛܝܬܐ، ܬܡܐ ܓܒܠܗ ܒܝ ܐܠܗܐ ܬܡܐ ܠܐ ܟܚܙܐ. ܢܩܐ ܟܬܘܐ ܚܕ، ܡܠܐ ܠܐܘܐ ܒܪܐ، ܐܡܪ ܠܐܘܐ ܟܙܝ ܩܠܒܢܐ ܠܘ ܟܪܡܢܐ، ܫܘܡܛܢܐ عنوة ܡܝܢܗ ܐܘ ܡܡܛܝܢܐ ܡܕܐ، ܒܣ ܐܝܢܐ ܩܕ ܚܙܐ ܢܫ̈ܐ، ܣܦܪ مشرق، مشرق ܠܓܢܕܘܥܢܐ. ܟܐܡܪ ܐܘ ܒܒܝܕܗ ܝܣܩ ܠܘ ܫܘܪܐ ܩܠܒ، ܐܝܢܐ ܩܕ ܩܠܒ ܐܘܐ ܒܪܝܕܗ ܢܥܝܡܐ ܩܐ 11 ܫܢ̈ܐ 12 ܒܝ ܡܢܗ، ܡܫܪܩ ܠܗ ܚܝܨܐ. ܐܬܝ ܐܘ ܒܒܐ ܪܗܛܐ، ܡܠܐ ܠܗ ܡܢ ܟܝܬܘ، ܡܠܐ ܒܒܐ ܢܫ̈ܐ ܠܝܬܘ، ܒܣ ܐܠܗܐ ܟܚܙܐ. ܡܠܐ ܗܘܟܐ ܠܡܬ، ܗܘܟܐ ܠܡܬ، ܙܒܠ ܠܗ ܐܘܐ ܒܪܘܟ، ܡܠܐ ܗܘܟܐ ܠܡܬ. ܢܩܐ ܚܝܬܘ ܡܠܐ ܢܩܐ ܚܘܪ ܕܐܘܬܐ ܢܫ̈ܐ، ܫܪܘܠܐ ܕܐܘܬܐ ܢܫ̈ܐ. ܐܝܢܐ ܩܝܘܟ ܡܠܝ ܟܕܘܥܢܐ ܠܓܢ ܢܫ̈ܐ ܕܠܐ ܙܒܛ ܠܝ ܒܚܛܝܬܐ ܕܟܣܡܢܐ. ܟܩܘܝܡ ܢܩܐ ܚܝܬܘ ܟܩܘܠܒ، ܟܙܠܗ ܡܝܩܡܐ ܕܣܝܡ ܡܕܐ ܚܪܒܘܬܐ، ܐܘܐ ܒܪܐ ܢܩܐ ܚܝܬܘ ܟܡܫܪܩ. ܪܗܛܐ ܐܬܝ، ܡܠܐ ܢܩܐ تمام ܟܝܬ ܢܫ̈ܐ ܡܘܚܐ، ܪܗܛܐ ܐܬܝ، ܡܠܐ ܡܢ ܟܝܬܘ، ܡܠܐ ܒܒܐ ܐܢܣܢܬ ܠܝܬܘ، ܒܣ ܐܠܗܐ ܟܚܙܐ ܠܘܟ. ܐܠܗܐ ܟܚܙܐ، ܓܢܘܒܐ ܐܘ ܒܒܐ ܡܚܣ ܠܗ ܡܝܫܢܬܐ ܕܝܪ̈ܥܬܐ، ܡܠܐ ܠܐ ܗܘ ܚܒܪܘܟ ܝܘ ܬܘܕܝ غلبة، ܕܡܚܨܠܘܟ ܠܝ ܡܘ ܡܝܕܢܐ ܕܢܦܠܢܐ ܐܝ ܒܝܬ ܙܝܢܐ ܠܝ ܚܛܝܬܐ. ܥܝܢܝ ܗܘܟܐ ܐܚܘܢܘܢ̈ܐ ܐܚܘܬ̈ܐ، ܐܘܐ ܒܪܢܐ ܐܘ ܡܙܝܥܘܟ، ܟܡܝ ܬܘܡܠܗ ܐܘܐ ܒܪܘ ܡܙܝܥܘ، ܡܕܠܗ ܐܘ ܡܠ ܕܘ ܒܒܘܟ، ܘܐܙܠܗ ܠܕܘܟܬܐ ܪܚܩܬܐ، ܘܬܡܐ ܘܚܬܘܝܠܗ ܟܠܘܬ، ܟܬܠܗ ܚܒܪ̈ܢܐ غلبة. ܟܬܠܗ ܚܒܪ̈ܢܐ غلبة. ܡܘܪܗ ܕܐ ܟܠܘܬ ܕܐ ܚܒܪ̈ܢܐ غلبة ܟܬܘܢܐ ܥܡܗ. ܡܚܬ ܗܘܐ ܩܡ ܕܐ ܚܒܪ̈ܢܐ ܕܐ ܟܠܘܬ ܕܐ ܙܒܢܐ ܟܪܝܘ، ܐ ܟܠܘܬ ܕܐ ܟܠܗ ܡܨܪܦܝܠܗ. ܡܨܪܦܝܠܗ ܐܬܝ ܥܠ ܐܘ ܐܬܪܘ ܟܗܡܪ ܐܬܝ ܟܦܢܘ. ܐܬܝ ܟܦܢܘ ܘܙܥܘܪܘ ܟܦܢ، ܗܘ ܐܕܥ ܡܢ ܣܘܝܡ، ܘܡܘ ܟܦܢܝ ܕܐ ܟܪܟ ܢܘܫܐ ܐܢܐ ܩܕ ܐܘܒܠܗ ܡܘܟܠܘ ܐܘ ܕܐܘܒܠܗ ܫܘܓܠܘ. ܐ ܚܒܪ̈ܢܐ ܐܙܝܗܢ. ܐ ܚܒܪ̈ܢܐ ܗܝܟ ܠܐ ܚܪܘܐ ܡܝܢܗ. ܐܟܠ ܫܬܠ ܥܠ ܐܘ حساب ܕܐ ܡܝܬ ܟܬܘܐ ܠܐ ܐܟܠ ܐܙܝܗܢ. ܘغلبة ܡܫܡܘܥܐ ܡܝܩܪܐ، ܡܚܙܘܝܐ ܡܝܩܪܐ، ܐܘ ܡܝܕܢܐ ܗܘܝ ܐܥܡܝܟܘ، ܐܝܢܐ ܩܕ ܬܘܠܟܘ ܟܠܘܬ غلبة، ܟܬܟܘ ܚܒܪ̈ܢܐ غلبة ܠܓܢ ܕܝ ܚܛܝܬܐ، ܢܦܩܝܬܐ ܟܠ ܕܘܟܬܐ. ܒܣ ܐܝܢܐ ܩܕ ܟܠܘܬ ܠܐ ܘܠܟܘ، ܢܘܫܐ ܠܐ ܟܘܒܚܟܘ. ܢܘܫܐ ܠܐ ܟܘܒܚܟܘ. ܐܡܐ ܐܘ ܡܘܪܝܕܢ ܝܫܘܥ ܡܫܝܚܐ ܟܘܒܚܟܘ. ܡܘܪܝܕܢ ܝܫܘܥ ܡܫܝܚܐ ܐܝܕܘܬܗ ܚܕܝܪ̈ܐ ܝܢܐ، ܝܬܘ ܒܝܢ ܕܐ ܚܛܘܝܐ ܘܕܐ ܓܡܪܟܟܝܐ، ܝܥܢܝ ܕܐ ܣܠܦܟܪ، ܝܬܘ ܒܝܢܘܬܝܗܝ ܡܫܓܐ ܗܘܐ ܠܗ ܐܝ ܡܠܬܐ ܕܐ ܚܝ̈ܐ ܕܠܥܠܡ ܘبعد خلصي. ܘܥܝܢܝ ܡܝܕܐ ܐܕܝܘܡܐ ܐܘ ܡܘܪܝܕܢ ܝܫܘܥ ܡܫܝܚܐ ܟܘܒܥ ܡܚܠܨܟܘ ܡܘ ܕܘܪܡ ܟܬܬܘ ܐܝܒܗ. ܟܚܙܝܢܐ ܐܘ ܫܟܨܢܐ ܟܪܟ ܥܠ ܕܘܟܬܐ ܕܫܘܓܠܘ، ܐܝܢܐ ܩܕ ܟܪܟ ܥܠ ܕܘܟܬܐ ܕܫܘܓܠܘ، ܚܙܐ ܠܗ ܫܘܓܠܘ، ܚܕ ܟܬܘܐ ܠܗ ܒܪܘܙܐ. ܚܕ ܟܬܘܐ ܠܗ ܒܪܘܙܐ، ܡܠܗ ܬܘܬ ܪܘܥܝܐ ܕܐ ܒܪܘܙܐ ܕܝ، ܗܘܝ ܪܘܥܝܐ ܕܐ ܒܪܘܙܐ. ܟܬܝܬܘ ܐܘ ܫܘܓܠܘ ܕܐ ܒܪܘܙܐ، ܡܩܣ ܢܬܝܢܘ، ܡܩܣ ܥܓܝܩܘ، ܡܩܣ ܡܠܘܬܘ، ܐܘܢܐ ܒܝ ܩܡܐ ܕܐܬܝܢܐ ܠܣܘܝܟܪܐ ܕܗܘܝ ܫܘܓܠܝ، ܗܘܝܢܐ ܥܒܕ ܠܝ ܒܝܢ ܩܨܘܒܘ، ܢܚܘܪܘ ܕܐ ܒܪܘܙܐ. ܠܐ ܬܘܝܢܐ ܬܡܐ ܐܘܢܐ ܢܚܘܪܘ، ܒܣ ܙܒܛܝܢܐ ܐ ܒܪܘܙܐ ܠܓܢ ܡܢܚܘܪܝ. ܗܩܣ ܩܘܝܐ ܘܝܢܐ، ܗܩܣ ܡܠܘܬܐ ܘܝܢܐ، ܐ ܓܘܠܢ ܟܠܗ ܗܘܢܐ ܡܠܘܬܐ، ܪܝܚܘ ܢܬܝܢܘ ܥܓܙܐ، ܫܘܓܠܘ ܝܩܘܪܘ غلبة. ܘܙܥܘܪܢܘ ܣܝ، ܠܐ ܬܘܝܐ ܝܠܝܦܘ، ܝܠܝܦܘ ܕܟܘܪܟ، ܬܘܝܐ ܠܗ ܬܠܬ ܐܪܒܥ ܒܚܣܪܐ، ܬܠܬ ܐܪܒܥ ܦܝܘ، ܟܘܪܟ ܡܗܠܟ، ܟܝܟ ܗܘܝ ܪܘܥܝܐ ܕܐ ܒܪܘܙܐ. ܡܘܟܠܘ ܣܝ ܠܝܬܘ، ܐܟܝܠܐ ܟܐܡܪ ܚܕܐ ܩܪܢܐ ܕܐ ܥܙܐ، ܗܢܝ ܚܕܝ ܡܣܐ ܕܝ ܦܨܘܠܝܐ ܬܘܝܐ ܝܪܚܬܘ ܙܝܬ، ܘܬܘܝܐ ܐܝ ܒܥܝܢܢ ܚܕܝ ܦܨܘܠܝܐ، ܚܦܘܬܐ ܕܝ ܦܨܘܠܝܐ، ܐܡܐ ܗܢܝ ܟܝܬܘ ܐܦܐ ܚܦܘܬܐ ܕܚܠܝܘܬܘ، ܚܕ ܗܘܟܐ ܚܕܘ ܕܘܫܘ ܟܝܬܘ ܐܦܐ، ܘܐܘܢܐ ܕܣܡ ܠܝ عسكرية ܒܩܘܒܪܣ، ܚܙܐ ܠܝ ܗܢܝ ܐܟܝܠܢ ܡܢܗ غلبة، ܘܕܠܘܟ ܠܝܢܐ ܡܢܝ، ܒܠܟܐ ܟܦܢܝܢܐ ܓܘܪܝܠܢ ܡܝܕܐ، ܡܝܕܐ ܕܡܘܟܠܘ ܠܒܢܢ، ܘܟܠܝܢܐ ܡܢܝ، ܗܕܝ ܗܢܘ ܣܝ ܐܘܟܠ ܗܘܐ ܡܘ ܫܟܠܢܐ ܕܟܡܝ ܬܘܡܪܐ ܩܪܢܐ ܕܐ ܥܙܐ، ܐܘܟܠ ܗܘܐ ܡܢܝ، ܠܓܢ ܕܠܐ ܡܘܬ، ܘܒܬܪ ܐܝܢܐ ܩܝܘ ܡܚܣܠܗ. ܡܚܣܠܗ ܡܠܗ ܗܢܘ ܡܢ ܗܘܝ ܐܥܠܝ. ܩܝܘܟܐ ܗܪ ܟܝܢܘ. ܒܘ ܒܝܬܘ ܕܒܒܝ، ܗܩܣ ܟܝܬܘ ܡܘܟܠܘ، ܐ ܦܘܥܠܝܕܐ، ܐ ܫܓܘܠܝܕܐ، ܐ ܫܓܘܠܝܕܐ، ܘܒܝܬܘ ܕܒܒܝ ܡܩܣ ܟܝܬܘ ܡܘܟܠܘ ܐܝܒܗ. ܘܐܘܢܘ ܟܓܘܪܫܢܘ عذابܐ ܗܪܟ. ܐܝܢܐ ܩܝܘ ܐܬܝ ܠܒܘܠܗ ܬܘ ܪܘܚܐ. ܡܠܗ ܓܙܝܢܘ ܟܕܘܡܢܘ ܠܒܒܝ. ܝܐ ܒܒܘ، ܚܛܝܢܘ ܩܡ ܕܝ ܫܡܝܘ ܘܩܘܡܘܟ، ܩܡ ܕܐܠܗܘ ܩܘܡܘܟ. ܠܐ ܟܘܒܥܢܘ ܕܣܝܡܬ ܠܝ ܐ ܒܪܘ ܪܘܚܘܟ، ܒܣ ܟܘܒܥܢܘ ܕܣܝܡܬ ܠܝ ܚܕ ܚܕ ܡܢܝ ܐ ܫܓܘܠܢܝ، ܕܡܥܡܠܐ ܕܣܝܡܬ ܐܥܡܝ ܚܕ ܚܕ ܡܫܓܘܠܢܝ ܡܫܓܘܠܝܕܘܟ. ܘܩܐܡ ܥܠ ܐܘ ܦܬܟܪܘ ܕܝܕܗ ܠܛܪܐ ܙܒܢܘ ܕܫܘܦܥ، ܝܐ ܐܚܘܢܘ ܚܘܬܘ. ܥܝܢܝ ܡܝܕܐ، ܗܕܣܐ، ܐܕܝܘܡܐ ܕܟܫܡܥܬ ܐܝ ܡܠܬܬܐ ܕܐ ܚܝ̈ܐ ܕܠܥܠܡ، ܠܐ ܛܘܪܐ ܙܒܢܘ ܫܘܦܥ. ܐܝܢܐ ܩܕ ܛܘܪܐ ܙܒܢܘ ܫܘܦܥ، ܕܡܬܪܡܚ ܠܓܘ ܬܘܝܒܢܘ، ܐܝܢܐ ܩܐ ܘܫܝܬܘ ܟܬܘܬܐ ܡܚܬ غلبة، غلبة ܡܝܕܘܢܐ ܩܘܡܘܟ ܬܪܦܠܝܘܬܐ ܘܓܙܘܟ، ܓܘ ܩܘܫܐ ܠܒܘܟ ܘܗܘ ܬܝܒܬ. ܒܣ ܐܝܢܐ ܩܕ ܫܡܥܬ ܐܝ ܡܠܬܬܐ ܠܐ ܡܩܫܬ ܠܒܘܟ، ܬܒ ܡܣܠܡ ܠܒܘܟ ܠܡܫܝܚܘ. ܐܝܢܐ ܩܐ ܡܫܝܚܘ ܙܘܒܛ ܠܘܟ. ܟܚܙܝܢܐ ܐܘ ܥܠܝܡܢܘ ܗܡܢ ܕܥܪ، ܠܐ ܟܠܝ ܐܘ ܫܝܕܘ ܕܡܘܕܝ ܦܪܨܬܐ ܡܝܢܗ، ܘܦܬܟܪܢܘ ܕܟܬܝܘ ܛܘ ܡܘܕ ܠܗ ܡܝܢܗ. ܕܥܪ، ܐܬܝ ܣܘ ܒܒܘ. ܐܘ ܒܒܘ ܚܙܐ ܠܗ ܐܘܐ ܒܪܘ ܡܪܚܘܩܘ، ܐܘ ܚܠܝܕܗ، ܢܗܐ ܡܩܡ ܙܝܥܦ ܠܗ، ܐܘ ܚܠܝܕܗ ܡܫܟܠ ܗܘܐ، ܪܗܘܬܘ ܒܓܘܠܐ ܕܥܓܝܩܐ، ܕܘ ܫܘܓܠܘ ܕܐ ܒܪܘܙܐ، ܠܐ ܡܠܗ ܐܘܐ ܒܪܢܘ ܕܝܕܝ ܟܘܬܐ ܪܝܚܘ ܡܝܢܗ، ܫܘܓܠܘ ܕܐ ܒܪܘܙܐ، ܐܘ ܡܓܫ ܠܗ ܠܝ، ܡܕ ܠܗ ܦܠܓܐ ܕܘ ܡܠ ܡܘܒܝܠܗ، ܗܝ ܪܗܘܬܘ ܚܕܠ ܠܗ ܩܡ ܨܕܪܗ. ܘܢܫܩ ܠܗ، ܘܐܝ ܢܫܩܐ ܕܚܢܘܫܩ ܘܢܥܝܡܝܕܗ، ܗܢܘ ܟܘ ܡܚܘܐ ܠܗ ܚܘܒܘ. ܗܬܐ ܐܝ معنى ܕܝ ܢܫܩܐ ܟܡܚܘܐ ܚܘܒܘ ܠܘ ܢܥܝܡܝܕܗ ܕܢܫܩ ܠܗ، ܢܫܩ ܠܗ ܐܘܐ ܒܪܘ، ܚܕܠ ܠܗ ܩܡ ܨܕܪܗ، ܘܡܕ ܠܗ، ܡܠܗ ܐܡܛܠ ܠܗ ܐܘ ܒܫܬܘ ܡܠܒܫ ܠܗ. ܡܕ ܠܗ ܒܫܬܘ ܡܠܒܫܐ ܠܗ ܓܘܠܐ نظيفة، ܡܠܗ ܠܐ ܫܓܘܠܝܕܗ، ܠܐ ܚܘܕܘܡܝܕܗ، ܡܠܗ ܐܠܗ ܢܚܪܘ ܐܘ ܬܘܪܐ ܕܟܬܝܘ ܕܪܡܠܐ، ܕܟܬܝܘ ܬܩܝܢܐ ܛܘܘ، ܢܚܪ ܠܗ، ܐܕܝܘܡ ܐܘܐ ܒܪܢܐ ܕܝܕܝ ܡܐܬ ܗܘܐ ܕܥܪ، ܡܕܝܥ ܗܘܐ، ܡܐܬ ܗܘܐ ܩܐܡ، ܡܕܝܥ ܗܘܐ ܕܥܪ. ܐܕܝܘܡ ܟܠܙܡ ܣܝܡܝܢܐ ܦܨܝܚܘܬܐ ܪܒܬܐ. ܕܐܟܠܝܢܐ، ܫܬܝܢܐ، ܣܝܡܝܢܐ ܝܘܡܐ ܕܦܨܝܚܘܬܐ ܕܐܘܐ ܒܪܝܕܝ ܕܥܪ ܡܘ ܡܘܬܐ، ܩܐܡ ܡܘ ܡܘܬܐ ܘܕܥܪ ܡܕ ܟܬܘܐ ܡܕܝܥܐ. ܗܢܟ ܒܘ ܫܟܠܢܐ ܟܢܐ ܟܐܟܠܝ ܘܟܫܬܢ، ܟܡܟܝܦܝ ܒܘ ܫܟܠܢܐ، ܐܬܝ ܐܘܐ ܒܪܝܕܗ ܕܬܪܝ ܐܘ ܪܒܐ. ܐܬܝ ܐܘܐ ܒܪܝܕܗ ܕܬܪܝ ܐܘ ܪܒܐ، ܚܙܐ ܠܗ ܟܝܬܘ ܒܝ ܕܪܬܐ، ܟܠܗ ܟܝܬܘ music ܘܟܝܬܘ ܦܨܝܚܘܬܐ ܘܥܠܡܐ ܟܡܦܨܚܝ، ܡܠܗ ܗܢܐ ܡܢ ܗܘܝ؟ ܩܪܐ ܠܗ ܚܕ ܡܚܘܕܘܡܐ ܕܘ ܒܒܝܕܗ، ܡܠܗ ܠܥܕܘ ܡܢ ܗܘܝ ܗܪܟܐ؟ ܡܠܗ ܗܘ، ܠܐ ܟܘܕܥܢ ܡܢ ܗܘܝ. ܐܚܘܢܘܟ ܕܥܪ، ܘܐܝܢܐ ܩܐ ܕܥܪ ܐܚܘܢܘܟ، ܒܒܘܟ ܢܚܠ ܠܗ ܐܘ ܬܘܪܐ ܕܟܬܝܘ ܕܪܡܠܐ، ܘܣܡ ܠܗ ܦܨܝܚܘܬܐ ܪܒܬܐ، ܡܠܗ ܐܘܐ ܒܪܢܐ ܕܝܕܝ ܡܐܬ ܗܘܐ، ܩܐܡ، ܡܕܝܥ ܗܘܐ، ܚܙܐ ܠܢ، ܘܟܘܣܝܡ ܦܨܝܚܘܬܐ، ܟܠܙܡ ܣܝܡܝܢܐ ܦܨܝܚܘܬܐ. ܐܘܐ ܒܪܘ ܪܒܐ ܓܠܒܐ عاجز. ܓܠܒܐ عاجز. ܐܝܢܐ ܩܐ ܬܘܝܐ ܗܝܣܐ ܒܒܘ، ܕܥܪ ܗܘܐ ܒܪܝܕܗ ܠܐ ܟܥܓܙ ܗܘܐ. ܐܚܘܢܘ̈ܬܢ ܐܚܘ̈ܬܢ، ܥܝܢܢ ܗܘܟܐ، ܟܠ ܚܕ ܡܢܢ ܪܚܩ، ܪܚܩ ܡܢ ܡܪܢ ܝܫܘܥ ܡܫܝܚܐ ܚܛܝ، ܘܐܝ ܚܛܝܬܐ ܡܣܡܐ ܠܗ ܥܝܢ̈ܐ. ܐܝ ܚܛܝܬܐ ܡܠܒܫ ܠܗ ܓܘܠ̈ܐ ܥܓܝܩ̈ܐ. ܐܝ ܚܛܝܬܐ ܣܡ ܠܗ ܐܝ ܒܝܢܐ ܡܝܕܘܢ̈ܐ ܚܪ̈ܒܐ ܓܠܒܐ. ܘܐܝܢܐ ܩܐ ܕܥܪܝܢܐ ܣܝ ܡܪܢ ܝܫܘܥ ܡܫܝܚܐ، ܡܪܢ ܝܫܘܥ ܡܫܝܚܐ ܡܠܒܫ ܠܢ ܒܫܬܐ ܚܘܪܐ، ܢܕܝܦܐ، ܬܡܐ، ܐܝܢܐ ܩܐ ܕܝܬܘ ܡܪܢ ܝܫܘܥ ܡܫܝܚܐ ܥܠ ܐܘ ܬܚܬܝܕܗ، ܬܡܐ ܕܡܝܢܐ ܠܗ ܗܠܠܘܝܐ، ܗܠܠܘܝܐ، ܐܘ ܫܡܐ ܕܘܟ ܗܘܐ ܡܩܕܫܐ، ܐܘ ܫܡܐ ܕܘܟ ܗܘܐ ܡܩܕܫܐ، ܘܐܠܗܐ ܕܢ ܡܩܕܫܐ ܝܘܟ. ܐܝܢܐ ܩܐ ܝܘܟ ܕܡܝܢܐ ܠܗ ܒܘ ܫܟܠܢܐ. ܐܡܐ ܬܘܝܢܐ ܐܚܢܢ ܣܝ ܚܕ ܐܚܘܢܐ ܕܐܝ ܪ̈ܚܡܝܕܗ ܢܘܩܨܬܐ ܕܟܬܝܘ ܥܠ ܐܘ ܐܚܘܢܐ، ܐܝܢܐ ܩܐ ܐܘ ܐܚܘܢܢܐ ܟܚܙܝܢܐ ܐܬܝ عاجز. ܡܠܗ ܠܘ ܒܒܘ، ܐܘ ܒܒܘ ܢܦܩ، ܚܙܐ ܠܗ ܐܘܐ ܒܪܘ عاجزܐ، ܡܠܗ ܠܗ ܠܐ ܗܘܐ ܐܚܘܢܘܟ ܡܕܝܥ ܗܘܐ، ܐܢ ܡܐܬ ܗܘܐ ܩܐܡ، ܘܡܕܝܥ ܗܘܐ ܚܙܐ ܠܢ، ܡܠܗ ܟܠܙܡ ܡܦܨܚܝܢܐ. ܟܐܡܪ ܒܒܘ ܗܬܐ ܝܘܡܐ ܠܘܠܘܟ ܠܣܦܘܪܐ، ܐܕ ܢܘܚܢܐ ܥܡ ܚܒܪ̈ܘܢܝܕܝ ܕܙܝܢܐ ܡܟܝܦܢܐ ܐܘܢܣܝ، ܘܐܘܐ ܒܪܢܐ ܕܝܕܘܟ ܥܡ ܢܝܫܐ ܕܟܬܢܐ ܚܪܒܐ ܘܦܝܣܢ، ܐܟܝܠܗ ܐܘ ܡܠܝܕܘܟ ܟܠܗ، ܘܐܕܝܘܡ ܟܣܝܡܬ ܠܗ ܦܨܝܚܘܬܬܗ. ܣܝܡܬ ܠܗ ܦܨܝܚܘܬܬܗ. ܡܠܗ ܠܐ ܗܘܐ ܗܬܐ ܝܐ ܐܒܪܝ. ܗܬܐ ܟܠ ܝܘܡܘܟ ܥܡܝ، ܟܠ ܡܕܝ ܡܕܝܕܝ ܐܠܘܟ ܝܘ. ܕܝܕܝ ܡܕܝ ܠܝܬ ܠܝ، ܟܠ ܡܕܝ ܡܕܝܕܝ ܐܠܘܟ ܝܘ. ܐܡܐ ܐܘܐ ܐܚܘܢܐ ܪܒܐ، ܟܚܙܝܢܐ ܟܬܘܐ ܒܚܠܐ ܒܓܘܗ. ܐܚܢܢ ܣܝ ܐܚܘܢܘ̈ܬܢ ܐܚܘ̈ܬܢ، ܒܝܪ̈ܥܬܐ، ܕܚܙܝܢܐ ܚܕ ܟܚܛܘܝܘ، ܘܐܝܢܐ ܩܐ ܕܥܪ ܡܗܠܟ ܒܘ ܕܪܒܐ ܕܡܫܝܚܐ، ܟܝܬܘ ܒܚܠܐ، ܟܝܬܘ عجزا، ܘܬܪܝ ܡܘ، ܡܘ ܟܢܦܩ، ܝܥܢܝ ܫܩܨ ܡܗܝܡܢܘ، ܗܘ ܠܐ ܟܘܝܬܘ ܡܗܝܡܢܘ، ܗܘ ܦܠܢ ܡܕܝ، ܝܟܓܪ ܟܝܬܘ حكم، ܗܢܘ ܡܝ ܒܚܠܐ ܝܘ، ܥܝܢܢ ܐܘܐ ܐܚܘܢܐ ܪܒܐ. ܘܫܩܨ ܟܚܘܫܘ ܪܘܚܗ ܪܒܐ، ܐܘܢܘ ܟܘܕܥܢܘ، ܐܘܢܘ ܟܦܗܡܢܘ، ܐܘܢܘ، ܘܟܚܙܐ ܐܢܣܢܐ ܕܚܪ̈ܢܐ ܠܘ ܡܕܝ. ܚܕܐ ܬܪܝ ܫܩܨܬ ܟܐܡܪ ܓܠܒܐ ܐܢܣܢܐ ܕܚܙܐ ܠܘ ܡܕܝ، ܗܢܘ ܐܘ ܦܪܝܫܐ ܝܘ ܘܐܘ ܚܛܘܝܐ ܝܘ. ܚܙܐ ܗܘܐ ܐܢܣܢܐ ܕܟܠܗ ܠܘ ܡܕܝ، ܚܙܐ ܪܘܚܗ ܗܝ ܓܠܒܐ ܛܘ، ܗܝ ܙܕܝܩܘ، ܢܚܝܬܝ ܠܘ ܗܝܟܠܘ. ܢܚܝܬܝ ܠܘ ܗܝܟܠܘ ܒܕܠܐ ܡܨܠܢ، ܗܢܘ ܐܘ ܦܪܝܫܐ ܝܘ، ܡܥܠܐ ܠܗ ܐܝܕܘܬܗ، ܦܬܚ ܠܗ صدره، ܩܡ ܕܘ حضور ܕܐܠܗܐ، ܡܠܗ، ܝܐ ܐܠܗܐ، ܡܠܗ ܟܡܫܟܢܘ ܠܘܟ، ܐܘܢܘ ܕܟܢܘ ܗܘܟܐ ܓܠܒܐ ܙܠܡ ܛܘ، ܘܟܘܒܝܢܘ ܒ110، ܘܟܙܒܛܢܘ ܒܫܒܬܐ ܬܪܝ ܝܘܡܐ ܨܘܡܘ. ܘܠܢܘ ܚܢܘܟ ܕܘ ܓܡܪܟܟܝܢܘܟ ܕܘ ܚܛܘܝܢܘ ܙܠܡ ܒܘ ܫܟܠܢܘ ܕܝܕܟ. ܠܢܘ ܗܘܟܐ. ܐܘܢܘ ܙܠܡ ܛܘܢܘ. ܘܢܦܩ، ܢܦܩ. ܘܚܛܘܝܐ ܓܡܪܟܟܝ ܟܦ ܠܗ ܩܪܥܝ، ܘܡܨܠܐ ܠܗ ܡܠܗ ܝܐ ܐܘ ܐܠܗܝܕܝ، ܐܘ ܡܪܝܕܝ ܡܪܚܡ ܐܥܠܝ، ܐܘܢܘ ܚܛܘܝܢܘ، ܠܐ ܟܘܫܘܝܢܘ ܡܥܠܢܘ ܪܫܝ ܩܘܡܘܟ. ܟܐܡܪ ܐܝܢܐ ܚܡܢܝ، ܐܝܢܐ ܚܡܢܝ ܫܩܝܠܗ ܐܓܪܘ، ܐܘ ܡܣܡܚ ܚܛܝܬܝܕܗ ܘܢܦܩ. ܟܚܙܝܢܐ ܐܘ ܓܡܪܟܟܝ ܐܘ ܚܛܘܝܘ، ܫܩܝܠܗ ܒܘܪܟܬܘ ܡܢ ܡܪܢ ܝܫܘܥ ܡܫܝܚܘ، ܡܘ ܚܠܘܩܐ ܕܝܪܥܐ ܘܕܫܡܝܐ ܘܡܘܪܝܕܢ ܡܘ ܐܠܗܝܕܢ، ܘܢܦܩ، ܘܚܪܢܘ ܡܝܕܐ ܕܟܬܘܐ ܪܒܢܘ كبار، ܗܘ ܢܦܩ ܕܠܘ ܒܘܪܟܬܘ ܠܘ ܡܕܝ. ܚܕ ܟܙܐ ܠܝ ܥܕܬܘ ܥܝܢܝ ܡܝܕܐ ܐܚܘܢܘ̈ܬܢ. ܐܝܢܐ ܩܕ ܚܕ ܟܙܐ ܠܝ ܥܕܬܘ ܒܪܒܘܬܘ ܒكبرية ܕܟܙܐ ܠܝ ܥܕܬܘ ܟܢܦܩ ܚܠܝܘ. ܟܢܦܩ ܡܟܪܟ ܥܝܢܗ ܝܟܓܪ ܒܚܣܪܝܘ ܦܝܘ، ܟܘܪܟ ܥܠ ܐܢܣܢܐ ܕܟܢܗ ܢܘܩܘܨܐ ܡܩܫܡܪ ܐܥܠܝܟ ܘܓܘܚܟ ܐܥܠܝܟ. ܐܡܐ ܐܢܣܢ ܕܟܬܝܘ ܒعقل، ܐܢܣܢ ܕܟܬܝܘ ܦܘܗܘܡܘ، ܐܢܣܢ ܕܟܬܠܗ ܠܒܘ ܕܡܫܝܚܘ ܟܙܐ ܠܝ ܥܕܬܘ، ܟܘܒܐ ܐܕܢܘܬܗ ܠܝ ܡܠܬܘ ܕܐܠܗܘ، ܟܫܡܥ ܐܝܡܠܬܐ ܕܐܠܗܐ، ܟܡܬܢܚ، ܟܫܩܠ ܒܘܪܟܬܐ، ܟܘܝܠܗ ܬܢܝܚܘܬܐ، ܟܢܦܩ، ܟܙܠ ܠܘ ܒܝܬܐ. ܗܟܐ ܝܬܢܐ ܢܐ ܥܡܝܕܐ ܠܐܬܢ ܠܝ ܥܕܬܐ، ܟܐܡܪܐ ܟܘܕ ܥܕܬܐ ܐܕܝܘܡܐ ܐܘ ܟܪܘܙܐ ܕܝ ܥܕܬܐ، ܐܘ ܚܘܕܡܐ ܕܝ ܥܕܬܐ، ܟܪܙܠܗ ܒܘ ܫܟܠܢܐ ܡܠܬܐ، ܫܩܝܠܝ ܒܘܪܟܬܐ ܘܐܬܝܢܐ ܠܘ ܒܝܬܐ. ܫܩܝܠܝ ܒܘܪܟܬܐ ܐܬܝܢܐ ܠܘ ܒܝܬܐ، ܗܘܟܐ ܟܪܙܠܗ، ܗܘܟܐ ܟܪܙܠܗ، ܗܘܟܐ ܟܪܙܠܗ، ܟܡܦܨܚ ܗܝܐ ܘܝܐ ܩܪܬܕܐ ܥܡ ܚܕܕܐ ܒܝ ܡܠܬܐ ܕܡܪܢ ܝܫܘܥ ܡܫܝܚܐ. ܒܣ ܐܘ إنسان ܬܘܝܐ ܪܒܢܐ ܟܒܪ، ܟܚܙܝܢܐ ܟܙܠܗ ܠܐ ܒܘܪܟܬܐ ܟܫܩܠ، ܟܢܦܩ، ܐܝ ܩܫܡܪܝܕܐ ܥܝܢܝ ܟܣܡܠܗ، ܐܘ ܓܚܟܕܐ ܥܝܢܝ ܟܣܡܠܗ، ܐܚܝܕܐ ܥܝܢܝ ܟܣܡܗ. ܗܢܐ ܐܘ ܐܚܘܢܐ ܪܒܐ ܟܫܒܗ ܠܘ ܫܟܨܢܐ، ܗܝܐ ܐܘ ܪܒܐ. ܗܝܐ ܓܒܠܗ ܒܗ ܟܘܕܥ ܟܠ ܡܕܐ ܐܘ ܪܒܐ، ܩܝܐ ܐܢܐ ܠܘܠܘܟ ܠܝ ܗܘܟܐ، ܘܠܦܪܩ ܠܗ ܐܝ ܚܩܝܬܐ ܐܘ ܢܘܗܪܢܐ ܕܡܫܝܚܐ، ܘܐܝ ܚܘܒܐ ܕܝ ܐܠܗܘܬܐ، ܕܐܠܗܐ ܟܬܠܗ ܚܘܒܐ ܠܘ إنسان، ܐܘ ܒܒܝܕܐ ܒܡܩܐ ܟܬܠܗ ܚܘܒܐ ܐܠܗ، ܟܬܠܗ ܚܘܒܐ ܠܘ ܐܚܘܢܝܕܐ ܣܝ. ܕܪܘܚܡܐ ܐܬܪܐ ܒܢܝܕܐ ܚܕܕܐ، ܐܘ ܒܪܢܐ ܕܝܕܐ ܕܠܐ ܬܘܝ ܡܛܝܥܐ، ܪܘܚܡܐ ܝܠܗ، ܘܐܘ ܪܒܐ ܣܝ ܪܘܚܡܐ ܝܠܗ ܗܘܟܐ. ܒܣ ܐܝ ܚܘܒܬܐ ܠܦܘܪܩ ܘܝܠܗ، ܩܐܡ ܚܟܠܡܠܗ ܒܒܐ، ܡܠܗ ܐܢܐ ܣܦܘܪܐ ܠܘܠܘܟ ܠܝ ܕܙܝܢܐ، ܕܘܟܢܐ ܡܐ ܚܒܪܢܝܕܝ، ܐܝ ܕܪܒܐ ܗܘܠܘܟ ܠܘ ܫܟܨܢܐ ܡܠ ܐܝܕܘܟ ܟܘܠܗ، ܦܠܓܐ ܕܘ ܡܠ، ܐܙܟܝ ܠܗ ܥܡܢ ܢܝܫܐ ܟܕܢܐ ܚܪܒܐ، ܘܗܢܐ ܠܗ ܡܒܪܒܙܠܗ ܐܘ ܡܠ ܐܝܕܘܟ ܥܘܕܐ ܟܘܣܝܡܐ ܕܐܘ ܡܝܕܢܐ. ܐܚܘܢܢ̈ܐ ܐܚܘܬ̈ܐ، ܐܝܢܐ ܩܕ ܬܪܝ ܐܚܘܢܢ̈ܐ ܕܠܐ ܗܘܐ ܠܗ ܫܠܡܐ ܥܡ ܚܕܕܐ، ܟܘܕܥܬ ܠܒܐ ܕܘ ܒܒܬܐ ܟܘܟܘܝܘ، ܟܥܓܙ، ܩܝܐ ܐܢܐ ܒܢܝܕܝ ܠܐ ܬܐ ܫܠܡܐ ܥܡ ܚܕܕܐ. ܥܝܢܢ ܐܘ ܒܒܝܕܢ ܒܫܡܝܐ، ܥܝܢܢ ܐܘ ܒܒܝܕܢ ܒܫܡܝܐ ܒܘ ܫܟܠܢܐ، ܐܝܢܐ ܩܕ ܐܚܢܐ ܕܠܐ ܗܘܐ ܠܢ ܫܠܡܐ ܥܡ ܚܕܕܐ، ܟܚܙܐ ܕܠܐ ܬܠܐ ܠܢ ܥܡܝܕܐ ܫܠܡܐ ܥܡ ܚܕܕܐ، ܠܐ ܟܡܦܨܚ ܠܘ ܡܝܕܢܐ. ܛܠܒܢܐ ܡܪܢ ܝܫܘܥ ܡܫܝܚܐ ܕܗܒܐ ܠܢ ܚܟܡܬܐ ܕܡܚܝܣܝܢܐ ܟܠ ܚܕ ܡܝܢܢ، ܟܠ ܚܕ ܡܝܢܢ ܟܕ ܐܘ ܒܒܢܐ ܕܝܩܕ ܠܒܗ ܥܠ ܐܘ ܒܪܗ، ܕܡܚܬ ܠܗ ܥܣܩܬܐ ܒܐܝܕܗ، ܘܕܗܘܠܐ ܠܗ ܒܝܫܬܐ ܢܕܝܦܐ، ܘܢܫܩ ܠܗ ܢܫܩܐ ܕܝ ܚܘܒܐ، ܘܡܠܐ ܠܗ ܬܘܟ ܐܘ ܒܪܝܕܝ. ܗܘܟܐ ܟܠ ܚܕ ܡܝܢܢ ܚܘܕܢ ܐܘ ܐܚܪܢܐ ܩܡ ܨܕܪܗ، ܘܝܘܩܕ ܠܒܝܢܐ ܥܠ ܚܕܕܐ، ܘܪܚܡܝܢܐ ܚܕܕܐ، ܡܝܩܪܝܢܐ ܚܕܕܐ، ܐܝܢܐ ܩܝܐ ܡܪܝܐ ܟܪܚܡ ܠܢ. ܗܘ ܕܪܚܡ ܐܘ ܓܝܪܢܝܕܗ، ܕܪܚܡ ܐܘ إنسان، ܟܪܚܡ ܡܪܝܐ، ܟܪܚܡ ܐܝ ܚܠܝܩܝܕܗ. ܟܘ ܟܬܝܒܐ ܒܡܬܠܐ ܕܫܠܝܡܢ، ܟܐܡܪ ܗܘ ܕܚܘܙܐ ܐܘ ܢܘܩܘܨܐ ܠܘ ܡܕܐ، ܗܘ ܕܓܘܚܟ ܥܠ ܐܘ ܢܘܩܘܨܐ، ܗܘ ܕܓܘܚܟ ܥܠ ܐܘ ضعيف، ܗܘ ܕܓܘܚܟ ܥܠ ܐܘ ܫܟܨ ܟܬܝܘ ܡܘ ܗܘܢܝܕܗ ܢܘܩܘܨܐ، ܟܐܡܪ ܠܐ ܐܥܠܗ ܟܓܘܚܟ ܥܠ ܐܘ ܚܠܘܩܝܕܗ. ܓܡܝܢܐ ܐܢܐ ܥܒܕ ܠܝ على كيفي ܓܠܒܐ، ܣܡ ܠܝ هيكل ܬܪܫ ܡܝܕܘܢܐ ܓܠܒܐ، ܓܠܒܐ ܫܟܠܬ، ܘܫܟܨ ܕܐܘܬܐ ܓܘܚܟ ܥܠ ܐܘ ܫܘܓܠܝܕܝ، ܠܐ ܟܓܘܚܟ ܥܠ ܐܘ ܫܘܓܠܝܕܝ، ܠܐ ܟܓܘܚܟ ܥܠ ܐܘ ܡܕܐ ܕܣܡ ܠܝ، ܟܓܘܚܟ ܐܥܠܝ. ܘܥܝܢܢ ܗܘܟܐ ܐܠܗܐ ܚܠܩ ܠܗ ܐܘ إنسان، ܐܝܢܐ ܩܕ ܚܕ ܓܘܚܟ ܥܠ إنسانܬ، ܟܓܘܚܟ ܥܠ ܐܘ ܚܠܘܩܐ. ܘܟܠ ܚܕ ܡܝܢܢ ܟܘܒܥ ܬܘܐ normal ܒܘ بدن ܕܝ إنسانܬ ܐܘ ܡܝܕܢܐ ܟܝܬܘ، ܟܠ ܚܕ ܡܝܢܢ ܟܘܒܥ ܬܘܐ ܐܘ ܫܦܝܪܐ، ܟܘܒܥ ܬܘܐ ܐܘ ܛܒܐ، ܟܘܒܥ ܬܘܐ ܐܘ ܙܢܓܝܢ، ܟܘܒܥ ܕܡ إنسانܐ ܕܡܝܩܪ، إنسانܐ ܕܪܚܡܝ ܠܗ، إنسانܐ ܕܡܝܩܪܝ ܠܗ، ܘܟܘܒܥ ܐܘ ܡܕܐ ܛܒܐ. ܐܡܐ ܐܝܢܐ ܩܕ ܟܬܝܘ ܗܝܐ ܒܘ ܫܟܠܢܐ، ܐܠܗܐ ܗܘܟܐ ܚܠܩ ܠܗ، ܟܠܙܡ ܡܩܒܠܝܢܐ ܠܗ ܟܕ ܟܬܝܘ ܐܝ خليقة ܐܝ ܕܪܒܘܝܘ. ܐܝܢܐ ܩܝܐ ܐܚܢܐ ܣܝ ܠܐ ܟܢܦܠܝܢܐ ܒܝ تجربة، ܘܐܚܢܐ ܣܝ ܠܐ ܟܘܬܐ ܐܘ ܡܕܐ ܐܥܠܝܢܐ، ܐܝܢܐ ܩܝܐ ܡܪܝܐ ܟܕ ܟܢܐ ܟܪܚܡ ܠܢ. ܐܡܐ ܟܒܝ ܕܡܢܐ ܐܚܘܢܘܢ̈ܐ ܐܚܘܬ̈ܐ ܡܘܝܐ ܡܕܩܪܐ ܠܝ ܐܘ ܡܓܠܝܢ، ܚܕ ܢܩܐ ܒܟܪܘܙܘܬܐ ܘܕܟܬܝܘ ܟܬܝܒܐ ܒܝ ܐܓܪܬܐ ܕܬܝܡܬܐܘܣ، ܐܝ ܗܢܐ ܐܝ ܩܡܝܬܐ ܐܨܚܚ 16، ܡܢܝܢܐ 16، ܟܐܡܪ ܐܝ قناعة ܘܙܕܝܩܘܬܐ ܬܓܪܘܬܐ ܪܒܬܢܐ، ܡܘܝܐ ܡܕܩܪܐ ܠܝ ܐܘ ܡܓܠܝܢ، ܘܕܡܗܠܟ ܠܝ ܥܡ ܡܪܢ ܝܫܘܥ ܡܫܝܚܐ، ܠܐ ܟܘܒܥܢܐ ܬܘܝܢܐ ܐܘ ܛܒܐ، ܠܐ ܟܘܒܥܢܐ ܬܘܝܢܐ ܐܘ ܙܢܓܝܢ، ܠܐ ܟܘܒܥܢܐ ܡܝܕܘܢܝܢ ܬܘܢܐ ܠܝ، ܟܘܒܥܢܐ ܡܕܐ ܓܠܒܐ ܕܟܬܝܘ ܕܦܪܩ ܠܝ مهم. ܟܘܒܥܢܐ ܕܡܗܠܟܢܐ ܥܡ ܡܪܢ ܝܫܘܥ ܡܫܝܚܐ، ܕܡܪܢ ܝܫܘܥ ܡܫܝܚܐ ܕܪܚܡ ܠܝ، ܕܪܚܡ ܐܘ ܥܠܡܝܕܢ ܟܠܗ، ܕܪܚܡ إنسانܬ ܟܠܗ، ܘܕܪܚܡ ܠܝ ܕܡܚܕܪ ܠܝ ܠܝ ܡܠܟܘܬܐ ܕܙܝܢܐ ܠܬܡܐ. ܐܘ ܡܕܐ ܪܒܐ ܗܢܐ ܝܘ. ܐܘ ܡܕܐ ܪܒܐ ܗܢܐ ܝܘ. ܪܒ ܡܘ ܡܝܕܢܐ ܠܐ تحت ܕܝ ܝܪܥܐ ܒܝܢ ܕ إنسانܬ، ܪܒ ܡܘ ܡܝܕܢܐ ܠܝܬܘ. ܘܡܪܝܕܢ ܝܫܘܥ ܡܫܝܚܐ، ܐܚܘܢܐ ܚܒܝܒܐ ܡܝܩܪܐ ܚܘܬܐ، ܟܪܚܡ ܟܘ، ܟܘܒܥ ܕܗܒܠ ܟܘ حياة ܕܠܥܠܡ، ܟܘܒܥ ܕܡܚܕܪ ܟܘ ܠܝ ܡܠܟܘܬܐ، ܟܕ ܡܐ ܝܩܕܡ ܡܠܝ، ܐܝܢܐ ܩܕ ܫܡܥܝܬܘ ܐܘ ܩܘܠܐ ܕܡܪܢ ܝܫܘܥ ܡܫܝܚܐ، ܟܕ ܐܘ ܫܟܨܢܐ ܡܚܣ ܠܗ ܪܘܚܗ، ܡܠܗ ܒܝܬܐ ܕܒܒܝ ܟܝܬܘ ܓܠܒܐ ܡܘܟܠܐ، ܐܢܐ ܡܘܬܢܐ ܡܘܟܦܢܐ، ܐܕܝܘܡܐ ܠܝ مشفعة ܕܙܒܢܘܟ، ܥܠ ܐܝ ܡܠܬܬܐ ܕܟܫܡܥܬ، ܦܬܚ ܠܒܘܟ، ܐܘܝܬܘܟ ܨܝ ܡܪܢ ܝܫܘܥ ܡܫܝܚܐ، ܬܒ ܡܣܠܡ ܐܗ ܚܝܕܘܟ، ܠܓܢ ܕܗܘܐ ܠܘܟ ܚܝ̈ܐ ܚܕܬܐ، ܕܐܘܕܥܬ ܠܡܢ ܐܬܬ ܠܝܪܥܬܐ. ܓܠܒܐ ܡܢܣܢܬ ܠܐ ܟܘܕܥܝ ܠܡܢ ܐܬܢ ܠܝܪܥܬܐ، ܟܙܢܩܛ ܠܝ ܪܘܚܝ. ܓܠܒܐ ܡܢܣܢܬ ܠܐ ܟܘܕܥܝ ܠܡܢ ܐܬܢ ܠܝܪܥܬܐ، ܟܘܥܓܙܝ ܡܝ ܪܘܚܝ ܐܘ ܝܘܡܐ ܟܠܗ، ܟܘܥܓܙܝ ܡܝ ܪܘܚܝ. ܐܡܐ ܐܘ ܡܪܢ ܝܫܘܥ ܡܫܝܚܐ ܟܬܠܗ ܦܝܠܢ ܒܐ ܚܝܕܘܟ، ܐܝܢܐ ܩܕܡ ܩܕܡܬ ܐܘܬܬ، ܟܬܘܐ ܠܘܟ ܚܝ̈ܐ ܕܠܥܠܡ. ܛܠܒܢܐ ܡܢ ܡܪܢ ܝܫܘܥ ܡܫܝܚܐ، ܡܫܝܚܐ ܡܒܪܟ ܟܘ. ܐܡܝܢ.